ຜູ້ໃດວ່າບອສນົກ ພົງສະກອນ ດູແລລູກບໍ່ດີ ໃຫ້ເປີດຕາເບິ່ງຄລິບນີ້. ໂອ້ໂຫ ຄິດວ່າໂຮງແຮມຫ້າດາວ. ກາບທັກທາຍສະບາຍດີ ເອັຟຊີທຸກໆທ່ານ ເອັຟຊີທຸກໆຄົນ ມາພົບມາພໍ້ກັນອີກແລ້ວ ເອົາກັນຕິດໆເລີຍ. ມີປະເດັນດຣາມາອັນໃດຊັດກັນເຂົ້າມາ. ຕອນນີ້ທາງຟາກຝັ່ງຂອງພໍ່ນົກ ພົງສະກອນ ກຳລັງເປີດເຜີຍຂໍ້ມູນຄວາມຈິງ ເອົາໄວ້ໄປຟາດໜ້າ ເອົາໄວ້ໄປຟາດປາກຄົນທີ່ປາກປາແດກ ຄົນທີ່ປັນຍາອ່ອນ ມັກມາແຊະ ມັກມາກັດ ຕາບໍ່ເຫັນ ຄາດເດົາຕ່າງໆນານາ ໄປໂຈມຕີ ໄປຖະຫຼົ່ມ ຄິດວ່າແນວນັ້ນລະເວົ້າໄປ ຄິດວ່າແນວນີ້ລະເວົ້າໄປ. ແຕ່ຄລິບນີ້ມາເປີດມູນຄວາມຈິງວ່າພໍ່ນົກ ພົງສະກອນ ດູແລລູກສາວດີຫຼືບໍ່ດີ ໃຫ້ເບິ່ງຄລິບນີ້ໃຫ້ຈົບ. ຂ້ອຍມີຄລິບຈາກໂຮງພະຍາບານ. ໂອ້ໂຫ ເຈເບົາລາວຄິດວ່າໂຮງແຮມຫ້າດາວກະຍັງບໍ່ປານ. ມີທັງຫ້ອງນອນ, ຫ້ອງຮັບແຂກ, ທີວີ, ແລ້ວກໍຫ້ອງສະເພາະຄົນເຈັບ. ໂຕນ້ອງອາອາຍນີ້ກຳລັງຢູ່ຕຽງຫ້ອງຂອງຄົນເຈັບ. ທາງຂ້າງນັ້ນກໍມີອີກຕຽງໂຕໜຶ່ງເພື່ອໃຫ້ຍາດໆຄົນເຈັບໄດ້ມານອນເຝົ້າ. ຖັດອອກມາຈາກຫ້ອງນັ້ນກໍເປັນຫ້ອງຮັບແຂກ, ມີໂຊຟາ, ມີທີວີ, ມີໂທລະທັດ. ຖັດຫ້ອງຮັບແຂກຢູ່ທາງຂ້າງນັ້ນກໍເປັນຕຽງໃຫຍ່ສະເພາະຫ້ອງພັກຟື້ນ. ອອກຈາກຫ້ອງຄົນເຈັບກໍມານອນຢູ່ຫ້ອງພັກຟື້ນ. ແຕ່ວ່າທັງໝົດທັງມວນ ທັງມວນນີ້ນະ ມັນເປັນລັກສະນະຄືອາພາດເມັນຫ້ອງຊຸດໜຶ່ງ. ມັນມີຫ້ອງສອງຫ້ອງນອນ, ໜຶ່ງຫ້ອງຮັບແຂກ, ໜຶ່ງຫ້ອງນ້ຳ ແລະກະໜຶ່ງຫ້ອງຄົວ. ຖ້າຫາກວ່າມາປຽບທຽບໃສ່ກັບໂຮງແຮມ, ຖ້າວ່າຫ້ອງແບບນີ້ນະ ຄືນໜຶ່ງນີ້ບໍ່ຕ່ຳກວ່າເປັນໝື່ນສອງໝື່ນບາດ ສະເພາະໂຮງແຮມນະ. ຄົບເຄື່ອງທຸກສິ່ງທຸກຢ່າງ, ປຽບທຽບແລ້ວສ່ຳກັບໂຮງແຮມຫ້າດາວ. ອັນນີ້ຫວາ ທີ່ວ່າພໍ່ນົກ ພົງສະກອນ ດູແລລູກບໍ່ດີ, ເບິ່ງແຍງລູກບໍ່ທົ່ວເຖິງ. ຄືນໜຶ່ງທີ່ນອນໂຮງພະຍາບານ ພວກເຈົ້າປຽບທຽບເບິ່ງດູເປັນເງິນເທົ່າໃດ? ມັນບໍ່ແມ່ນລາຄາຖືກໆ ແລ້ວມັນບໍ່ແມ່ນໂຮງພະຍາບານລັດ, ມັນເປັນໂຮງພະຍາບານເອກະຊົນ. ບາດນີ້ ຢາກແຫກຕາມັນມາເບິ່ງ, ໃຫ້ມັນເອີ້ນພີ່ເອີ້ນນ້ອງ, ເອີ້ນພໍ່ເອີ້ນແມ່, ເອີ້ນພັກເອີ້ນພວກ, ພວກປາກປາແດກ, ພວກເປດຫັ້ນນະ, ໃຫ້ມັນເອີ້ນມາເບິ່ງຄລິບນີ້. ໃຫ້ທຸກຄົນໄປເບິ່ງຄລິບນີ້ສາກ່ອນໄປ, ແລ້ວຈຶ່ງມາໂອ້ມາລົມກັນກັບເຈເບົາລາວ. ຈັກໜ້ອຍຊິວ່າເຈເບົາລາວເຂົ້າຂ້າງບອສນົກ, ເຂົ້າຂ້າງນ້ອງອາອາຍແນວນັ້ນແນວນີ້ແຫຼະ, ຫາເວົ້າໄປ. ໃຫ້ໄປເບິ່ງຄລິບນີ້ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປ. สวัสดีค่ะ ตอนนี้มามีอยู่ที่ห้องพักของอีหล่านะคะ มาเบิ่งค่ะพี่น้อง ใครที่มีดราม่านะคะ มาดูค่ะ ที่พักของอีหล่าเป็นยังไง นี่พ่อจ๋ามาส่งถึงคุณหมอนะคะ นี่คือเปิดประตูเข้ามาก็จะเจอห้องนี้นะคะ เดี๋ยวนี่ก็คืออีกห้องหนึ่งเป็นห้องพักผ่อนของอีหล่านะคะ มีเตียงอีกหนึ่งเตียง คุณย่านอนอยู่ อีหล่าก็จะนอนอยู่ตรงนี้นะคะ นี่สะดวกสบายมาก เป็นส่วนตัวดีมากนะคะ แล้วก็ห้องนี้อีก ไม่ใช่มีแค่นี้นะคะ มาดู นี่ ดีกว่าบ้านพุ้น นี่แหละโรงพยาบาลห้าดาวเลยตัวเนี้ย พุ้นน่ะ นี่ก็คือห้องพักเปิดแอร์ มีแอร์ทุกห้องนะคะ สามห้อง ประมาณว่าเป็นห้องสูตรเลย นี่ก็เป็นห้องนอน สำหรับใครที่มานอนเฝ้าอีหล่านะคะ มาหลายคนก็สามารถนอนได้เป็น 10 เลยนะคะ นี่ก็คืออีกห้องหนึ่งค่ะ สะดวกสบายคือหยังนี่นะคะ หยุดดราม่าแล้วมาดูความสะดวกสบาย พุ้นน่ะ ทีวีจอเบ้อเริ่มเทิ่ม นี่คือห้องที่ห้องนอนนะคะ นี่ประตูเขา พุ้นน่ะพี่น้อง นี่ นี่ ทำไมพ่อจ๋าเขาถึงวางใจ นี่ ทำไมพ่อจ๋าเขาถึงทำงานได้สะดวก รีบกลับไปทำงาน เพราะว่าเขาเคลียร์กันแล้วเรียบร้อยแล้ว ทั้งคุณหมอทั้งอีหล่านะคะ พุ้นน่ะพี่น้อง สะดวกสบายที่สุดนะคะ มาดูให้ชัดๆนะคะ เป็นสัดส่วนดีมาก โอ้ย พุ้นน่ะ สะดวกสบายยิ่งกว่าที่บ้านอีกเป็น 10 เท่า 100 เท่าเลย คุณหมอก็ดูแล มีนายแพทย์ดูแล มีพยาบาลดูแล อาหารการกินบ่อึดบ่อยากค่ะพี่น้องนะคะ ฝาก FC ที่มีดราม่านะคะ มาดู มาดูค่ะ โอ้ย ສະດວກສະບາຍບໍ່ນີ້ ນອນຫຼິ້ນຢູ່ນີ້. ຈັກເດືອນໜຶ່ງຄືຊິດີວະ ເນາະ ນະຄະ ມາດູເລີຍຄ່ະ ນະຄະ. ໂອເຄ ເຂົ້າໃຈກັນຕາມນີ້ນະຄະ ເຂົ້າໃຈກັນຕາມນີ້ນະຄະ. ຂອບຄຸນທຸກໆຄວາມຫ່ວງໃຍນະຄະ. ຮຽບຮ້ອຍນະຄະ ເລີດຫຼູ. ໂອເຄ. ເປັນຈັ່ງໃດ? ທຸກສິ່ງທຸກຢ່າງຄືພໍ່ນົກ ພົງສະກອນ ພະຍາຍາມສື່ສານໃຫ້ພວກເຮົາເຈົ້າຂ້ອຍຮູ້ ຕັ້ງແຕ່ຄລິບແລ້ວທີ່ເຈບ່າວລາວເຮັດໄປ ລາວບອກວ່າ ຂ້ອຍເຮັດກັບລູກນະ ເຮັດດີທີ່ສຸດແລ້ວ ພາໄປໂຮງພະຍາບານ ທັງໆທີ່ຂ້ອຍກໍຍັງບໍ່ໄດ້ຫຼັບໄດ້ນອນ ຂ້ອຍກໍເຈັບ ຂ້ອຍກໍໄຂ້ ຂ້ອຍກໍເມົາແດດ ຂ້ອຍກໍຍັງບໍ່ໄດ້ຫຼັບໄດ້ນອນເລີຍ ເພາະຄືນນັ້ນຄືນພໍ່ໄປງານເນາະ ໄປຮ່ວມງານທາງໃຈເກີນຮ້ອຍບໍ ແລ້ວລູກກໍເຈັບກໍເປັນ ຕື່ນເຊົ້າມາກໍຍັງເຄຍງານ ຕຽມງານໄລຟ໌ສົດ ຕົກສາຍໆບ່າຍໆກໍພາລູກໄປໂຮງພະຍາບານ. ຕອນນັ້ນພໍ່ນົກ ພົງສະກອນ ກໍບໍ່ໄດ້ຖ່າຍອີ່ຫຍັງມາກມາຍ ພຽງແຕ່ອັດຄລິບນ້ອຍໆ ແຕ່ບໍ່ໄດ້ຖ່າຍເລື່ອງຮ້ອງເລື່ອງແຮ້ງ ອັດຄລິບເລັກໆນ້ອຍໆ ເພື່ອໃຫ້ນ້ອງອາອາຍ ເຂົາເອີ້ນວ່າ ມາຂໍໂທດແຟນຄລັບ FC ທີ່ບໍ່ໄດ້ໄປໃນງານໃນຄ່ຳຄືນນັ້ນ ເທົ່ານັ້ນ. ທັດ ຄົນດີ ຄົນສ້າງຄວາມດີນະ ເຂົາບໍ່ຈຳເປັນຕ້ອງໂປຣໂມດ ເຂົາບໍ່ຢາກໂປຣໂມດ ເຂົາບໍ່ຢາກຖ່າຍ ຈັກໜ້ອຍໜຶ່ງກະອີ່ຫຍັງກະຖ່າຍຮູບ ອີ່ຫຍັງກະຖ່າຍຮູບ ກະຊິວ່າຖ່າຍເອົາໜ້າ ເຮັດນຳລູກພຽງໜ້ອຍດຽວກະຖ່າຍເອົາໜ້າ. ຄັນວ່າບໍ່ຖ່າຍຄລິບຖ່າຍຮູບໃຫ້ມັນມີຫຼັກຖານ ກະວ່າດູແລລູກບໍ່ດີ ດູແລລູກບໍ່ຄັກ ແລ້ວກະເອົາໂຕນີ້ມາເປັນຈຸດອ່ອນ ມາກ່າວໂຈມຕີເຂົາໃຫ້ໄດ້. ຂ້ອຍຢາກຮູ້ເດ້ ອັນຜູ້ນັ້ນນະມັນເປັນໃຜ? FC ແຟນຄລັບສຽງວິຫົກ ຊ່ວຍກັນແຄປຮູບໂປຣໄຟລ໌ ແລ້ວສົ່ງມາໃຫ້ເຈບ່າວລາວຢູ່ທາງໃຕ້ຄອມເມັນເບິ່ງດູ ເຈບ່າວລາວຈະເອົາໄປເປີດໜ້າຂອງມັນ ສົກເປີດໜ້າອອກມາດູ. ຖ້າຢູ່ທາງຝັ່ງໄທ ແຕ່ອາດຈະບໍ່ກ້າເປີດໜ້າ ແຕ່ເຈບ່າວລາວຢູ່ທາງຝັ່ງລາວ ເຈບ່າວລາວກ້າເປີດ. ມັນເຮັດຫຍັງໃຫ້ເຈບ່າວລາວບໍ່ໄດ້ດອກ. ຕ້ອງເອົາໃຫ້ມັນແຈບແມ້. ຝ່າຍເຮົາມີແຕ່ກ່າວແນວນັ້ນແນວນີ້ ເປີດໜ້າມັນຂຶ້ນມາເລີຍ. ດຽວນີ້ເຈບ່າວລາວຢາກຮູ້ ຖ້າບໍ່ໄດ້ຮູ້ເນາະ. ຫຼັງຈາກທີ່ພວກເຈົ້າເຫັນຄລິບໂຮງພະຍາບານທີ່ນ້ອງອາອາຍນອນ ພວກເຈົ້າຄິດວ່າຈັ່ງໃດ? ຄິດຄືເຈບ່າວລາວບໍ່? ອັນນີ້ມັນໂຮງແຮມຫ້າດາວ ມັນບໍ່ແມ່ນໂຮງພະຍາບານ. ສ່ຳກັບໃຫ້ລູກໄປນອນພັກຜ່ອນ ແລ້ວຢູ່ໃນຫ້ອງນັ້ນນະ ສາມາດບັນຈຸໄດ້ເປັນ 40-50 ຄົນພຸ້ນແຫຼະ ຄົນທີ່ຈະໄປຢ້ຽມໄປຢາມ ຄົນທີ່ຈະໄປນອນເຝົ້າ. ໂອ້ ສົມພໍລະ ເຫັນຄົນໄປນອນເຝົ້າ ມັນບໍ່ແມ່ນແຕ່ຍ່າລຳຜູ້ດຽວເດ້ ມີສີ່ຫ້າຄົນພຸ້ນນະ ຜັດປ່ຽນກັນໄປດູແລນອນເຝົ້ານ້ອງອາອາຍຢູ່ຫັ້ນ. ໂອ້ຍ ບາດນີ້ເຫັນຄລິບນີ້ແລ້ວ ທຸກຄົນຫູຕາແຈ້ງສະຫວ່າງລະບໍ່? ຄົງຈະບໍ່ມີຜູ້ໃດຫູໜວກຕາບອດດອກເນາະ ຄົງຈະເຫັນໝົດແລ້ວ. ພໍ່ນົກ ພົງສະກອນ ເຮັດໃຫ້ທຸ່ມເງິນມະຫາສານເພື່ອໃຫ້ນ້ອງອາອາຍໄປນອນໂຮງພະຍາບານຄັ້ງນີ້. ນີ້ຄືຫຼັກຖານຊັດເຈນແລ້ວ ບໍ່ມີຫຍັງຈະເວົ້າແຫຼະ. ຟາດຕອບດ້ວຍ ເຂົາເອີ້ນວ່າ ດ້ວຍພາບ ແລະ ຄລິບສຽງອັນຊັດເຈນ. ບໍ່ຕ້ອງເວົ້າຍາວ ຄລິບນີ້ຝາກຝັງໄວ້ສ່ຳນີ້. ໃຜສະໃຈ ໃຜພໍໃຈໃນການກະທຳຂອງພໍ່ນົກ ພົງສະກອນ ທີ່ເຮັດຕໍ່ລູກສາວຄົນນີ້ ກະຄອມເມັນມາຫຼາຍໆ ກົດແຊໄປໃຫ້ມັນຫຼາຍໆ ເພື່ອເປັນກຳລັງອົກກຳລັງໃຈໃຫ້ນ້ອງອາອາຍ ແລະ ກະພໍ່ນົກ ພົງສະກອນ. ຄລິບນີ້ເຈບ່າວລາວຂໍຝາກຝັງເອົາໄວ້ສ່ຳນີ້. ພົບກັນໃໝ່ໃນຄລິບໜ້າກໍແລ້ວກັນ. ສະບາຍດີ.